ได้นะครับ เดี๋ยวขอท่านครับ รุ่นแรกของท่านรุ่นมหาลาภนะครับ เชิญได้เลยครับ ขยันนะครับ นะครับ มหาลาภนะครับ เชิญได้ทันทีเลยนะครับ เชิญเลยครับ นี่เป็นรุ่นแรกของท่านนะครับผม รุ่นมหาลาภนะครับ แล้วหมดเลยนะครับ แล้วหมดเลยนะครับ ນັ່ງໝົດທຸກຄົນ. ทำหอ แต่ต้องพูดอย่างเงี้ย ไปนั่งเลย แต่นี่เรารับนั่นมาแล้ว ໄວ້ເທື່ອໜ້າໄປຖ່າຍ. ແກະສະຫຼັກໃໝ່. ທ່ຽວກັບພໍ່ໄປສັນຊາ. ຊັ້ນ 305 ໄປຊັ້ນສຸດທ້າຍ ມັນຈະສູງ. ຊັ້ນສາມບໍ່ມີປາງ ຊັ້ນໜຶ່ງ ຊັ້ນສອງ ເຈົ້າກໍມີ ໃນຮ້ານ ພາຍໃນຮ້ານມັນຈະກາງຄາ ບໍ່ໄດ້ຖ່າຍແມ່ ຕາມແມ່ໄປຊັ້ນສີ່. ຊັ້ນທີສີ່ ສູງ ນີ້ກໍຈະມີພະພຸດທະຮູບແກະສະຫຼັກໄມ້ ຂຶ້ນມາກໍຈະມາກາບໄຫວ້ ອະທິຖານ. ນີ້ພາຍນອກຂອງວິຫານ ຊັ້ນສີ່. ວິຫານກັບປາງແມ່ກວນອິມໃຫຍ່ 29 ຊັ້ນ. ໄປຊັ້ນທີຫ້າ. ເຫຼືອອີກສີ່ຂັ້ນ ອີກສີ່ ເຖິງຍອດແລ້ວ ອີກສີ່ຂັ້ນ ອີກສີ່ຂັ້ນ ພໍເຮົາຖ່າຍຮູບໄປຫາພະໂພທິສັດ ສວຍເລີຍ. ວິວພາຍໃນຊັ້ນທີຫ້າ ຢູ່ທາງສູງ ງາມຫຼາຍ ວິວທາງໃຕ້ ຢູ່ບ່ອນສູງເບິ່ງລົງໄປ ງາມ. ວ້ມີໂອກາດເທື່ອໜ້າໄປຫຼິ້ນຕື່ມ. ອັນນີ້ມາຫຼິ້ນຄັ້ງແລກ. ໄປຊັ້ນທີຫົກ. ຂຶ້ນມາສູງມັນກໍຈະແຄບໆ ຄ່ອຍໆແຄບ ແຕ່ລະຊັ້ນ ແຕ່ລະຊັ້ນ. ຄົນມາຖ່າຍຮູບຫຼາຍ. ແມ່ເຂົາເຈົ້າໃຫ້ຖ່າຍຮູບໃຫ້. ອັນນີ້ຖ່າຍຮູບແລ້ວ ໄປຕໍ່ຊັ້ນເຈັດ. ດ້ານໃນຊັ້ນເຈັດກໍມີປາງພະພຸດທະຮູບ. ຈະປະມານນີ້. ໄປຊັ້ນທີແປດ. ຊັ້ນທີແປດ ຈະຂຶ້ນໄດ້ໄງ? ໄປຊັ້ນທີແປດກັນຕໍ່. ຈະເປັນ ພະມະຫາກະຈາຍ ເຈີໄທເນາະ. ຖ່າຍຮູບແລ້ວ ໄປຊັ້ນສຸດທ້າຍ ຊັ້ນທີເກົ້າ. ບ່ອນຂຶ້ນຈະສູງໆ ຊັນໆ ໜ້ອຍໜຶ່ງ. ລະມັດລະວັງຂຶ້ນ. ໄປຊັ້ນສຸດທ້າຍ ຊັ້ນທີເກົ້າ ຂອງວິຫານປາສາດເກົ້າຊັ້ນ. ອັນນີ້ກໍຄືພາຍນອກ ມຸມສູງຂອງປາສາດ ທາງໃຕ້ທາງລຸ່ມ. ທາງນອກ ຝັ່ງຂອງຫ້ວຍເຂົ້າໜ້າເປັນ ແມ່.